माँ झील कौन बुझिपारे भल लगे मुझे जानी तू कौन नहीं दे सिरा पके आस ମୁଁ କରିଛି ଏମିତି କ୍ଷୀର देखी କରିଦେବା ଘରେ ଥିବ ସକାଳେ ଦେବି ଆଉ ରିଙ୍କି ରିଙ୍କି କୁଆଡ଼େ ଗଲୁ ରସ ମଲେ ତୁ କାନ ବୁଲ ଭାରି କଥା କହୁଛୁ ଯେମିତି କହୁଛୁ बाजू कौन बाजू ଭାରି କରିଦେଇଛୁ मुझे बात हो तू सब तक कर ମୁଁ କରିବି ମୋ ଜାଗା କାନ ବୁଲ ବାହାର କର ତମ ଏତେ ଜିନିଷ ଅଧା ହେଇକି କୋଉଠି ଖୋଜିକି କହିଲି ନା ମୁଁ 4ଟା ବେଳକୁ ପଳେଇବା ସିଲେଇ ତ କହିଲି 4टा बेल पड़ी गए तू कहीं जानी ଆଉ କେତେବେଳକୁ अब ठीक है କରିଦେଲେ ଅସୁବିଧା ଖରା କେତେ ଜୋର ହବ କରିବୁ ସେତେବେଳେ क्या असर करीबू କ୍ଲାସ୍ ଆସିଲେ ଜାଣିବି ସିଓର ନୁହଁ ରିଙ୍କି କରିଛି ହେୟାର ଷ୍ଟାଇଲ୍ ମୋର ଆଜି ଦେଖ वीडियो करू ना कौन मारी बड़े अंडा ସିଏ ତାର ବସି ବ୍ଲଗ୍ କଲେ ସେ ତା ମୁଣ୍ଡ ବୁଲଉଛି ଦିଧାର ବସି ବ୍ଲଗ୍ କଲେ ଆଉ ଦେଖଣି ଆଉ ବ୍ଲଗ୍ ନ କଲେ ଫେର ଭିଡ଼ିଓ ଭାଇରାଲ ହବ के तो ये कर ब्लॉग बनेला ସିଏ ବା ତା ମୁଣ୍ଡ ବୁଲେଇ ଦଉଛି से कौन नहीं गया ପାଣି ଆଣିଛି ଫ୍ରିଜରେ ରଖିବା କ'ଣ बैंड का है ସିଆଡ଼େ ଆଜି ମୋ ଦେଖଣି ସମସ୍ତେ ଖାଇବାକୁ ଆସିବ ହେଲା ଉପରେ ପଡ଼ିବ ବା ଗୋଟାଏ ପଟେ ବେଣୀ ହେଇଗଲା ଆଉ ଗୋଟେ ପଟେ ଚାଲିଛି ଅଙ୍କଲ ଆଣିଥିଲେ ଆଇସ୍କ୍ରିମ୍ ଆମେ ତାଟିରେ ରଖିଦେଇଛୁ ମୁଁ ଚୁଟି ବସି ଯାଉଛି ଇଏ ହେଲା ମୋ ପାଟି ଟିକେ ନୁହଁ ଖାଇବ बढ़िया लगता है ହେଇଗଲା ये है गलानी ପାଣି କରିବି ତ ମୋ ଆଇସ୍କ୍ରିମ୍ ପାଣି ହେଇଗଲା ଏଇ ପାଣି काला है गलानी କି ବାଉଁଶ ଭଳିଆ ହେଇଛି ଦେଖିନି କେମିତି ଦେଖଉଛି ହାତକୁ ଏଇଟା ପୋଷ୍ଟ ହବ ହେଲା ପୋଷ୍ଟ ହବ ଆଉ ଯେମିତି ଖାଉଛି ତାକୁ ଦେଖେ ତାକୁ ଟିକେ ମତେ ଖାଇଦେବୁ ପଳା କେତେବେଳେ ଆଜି कौन ପୁରା ଓକେ ଆମ ରିଙ୍କି ଠିକ କହୁଛି କନ ମୁଣ୍ଡାରେ ବଜେଇବ ରୋଷେଇ କରୁଛି ଛୁଆଟା ଭାତ କରୁଛୁ ନାଜୁମନି ଭାତ କରୁଛୁ କାହିଁ କରୁଛୁ ନା ମୁଁ କିଣିବିନି ତ ଦେଖନ୍ତୁ ଆମର ଏଠି ରିଙ୍କି ଦିଦି ଭାତ ବସାଇଛନ୍ତି ତମ ଗାଁରେ ଆକ୍ଚୁଆଲି ମୁଁ ଯଦି ୟୁଟ୍ୟୁବଟା ଖୋଲନ୍ତି ହେଲା ତ ମୋ ପାଟି ବହୁତ ହେଇଯିବେ କହିବାକୁ ଭିଡ଼ିଓ କରୁଛୁ ହାପ ହେଇଗଲା ରିଙ୍କି ରୋଷେଇ କରୁଛି ଭିଡ଼ିଓ
ଆମେ ଛୁଇଁ କଟା ହବ। ବାଡ଼ିରେ ହେଇଥିଲା ଦେଖନ୍ତୁ କେତେ ଲମ୍ବା ଲମ୍ବା ମୋଟା ମୋଟା ହେଇଛି। ଛୁଇଁ କଟା ହଉଛି ଛୁଇଁ ଆଳୁ ଆଉ ଚୁଙ୍ଗୁଡ଼ି ପକେଇ ତରକାରୀ ହବ ଆଉ ଚିକେନ ହବ ଦେଖନ୍ତୁ। ସାଡ଼େ ଆମର ଭାତ ବସିଛି ରିଙ୍କି ଦେଇ ବସେଇଛନ୍ତି ଆଡ଼େ ଆମର ଛୁଇଁ କଟା ହଉଛି। ଭାତ ବସୁଛି ତମେ ଦେଖିଲ ଭାତ କରୁଛି ସେ ଛୁଆଟା ଆପଣ ଗାଧେଇନି ଅଗାଧୋଇ ସବୁ କରିଦେଉଛି। ଆମେ ଗାଧୋଇ ବାଧେଇ ଆସିକି ଟିକେ ହେଲ୍ପ କରୁଛୁ ଆଉ ଆଜି କରୁଛୁ ଆଗରୁ କରିନି। ମୁଁ ଗାଧେଇ ସାରିଲି। ସେ ଏଥର ଗାଧେଇ ସାରିଲେ କିଏ ରିଙ୍କି ତାଙ୍କୁ ତ ଦେଖେଇନ। ସେ ଆସିବନି ଭିଡ଼ିଓରେ ନା। ମୋ ଠାରୁ ରୋଷେଇ ଶିଖିବ କିଏ ସବୁ ଶିଖିବ ଯଦି ଆସ ହେଲା ମୋତେ କହିବ ଶିଖେଇଦେବି ରୋଷେଇ। ଏମିତି ଛୁଇଁ ଧରିବ ଏମିତି ଧରି କାଟିବ ତାକୁ। ଚୋପା ଛଡ଼ା ହବନି। ଏଡ଼ିକି ଏଡ଼ିକି ପିସ୍ କରିଛ ବଡ଼ ବଡ଼ ଟିକେ କରୁନ ପିସ୍। ଏଇ ସାଇଜ୍ର କରୁନ ଟିକେ। ତମେ ଏତେ ଛୋଟ ଛୋଟ କରିଦେଉଛ ଛୋଟ ଛୋଟ ଖାଇଲେନି। ଏଠି ମୁଁ କାଟି ଦେଇଛି କ'ଣ ସଜନା ଛୁଇଁ ଆଉ ଆଳୁ ଗ୍ୟାସ୍ ବି ବସେଇ ଦେଇଛି ତେଲ ପକେଇ ତାକୁ କଷିବି। ସେ ରିଙ୍କି ଯାଇଛି ବାଟ ଆଜି ମୁଁ ହେଇଛି ରୋଷେଇଆ ଆସ କରିବା। ଦେଖନ୍ତୁ ଏବେ ଆମର କଲ୍ୟାଣ ଦେଇ ଏଇ ଛୁଇଁ ପକେଇଲେ ଭାଜିବେ। ଏଇ ଦେଖନ୍ତୁ କେତେ ଧୂଆଁ ବାହାରୁଛି। ଏଇ ଛୁଇଁ ପକେଇଲେ ଆମର କରିବାକୁ ସେପଟେ ଆମର ଗ୍ରାଇଣ୍ଡର ସାଉଣ୍ଡ ଶୁଭୁଛି। ସେପଟେ ଆମର ରିଙ୍କି ଦେଇ ମାନେ ମୋ ଦେଇ ରିଙ୍କି ଦେଇ ସିଏ ଏବେ ବାଟଣ ବାଟୁଛନ୍ତି। ଏଇଠି ଦେଖନ୍ତୁ ପିଆଜ ଯୋଗୁଡ଼ା ହେଇଛି। ଏଇ ଏକଲା ଥିଲା ସେ ଦିୱାନୀ ହେଲା ଏକଲା ଥିଲା ସେ ଦିୱାନୀ ହେଲା। କିଏ ରୋଷେଇ କଲା ପରେ ଖୁସି ହୁଅ ଦେଖ ମୁଁ ଖୁସି ହେଉଛି ଯେହେତୁ ମୋ ସାଙ୍ଗ ଘରେ ରୋଷେଇ କରୁଛି। ନିଜ ଘରେ ରୋଷେଇ କଲେ କି ଦୁଃଖ। ये देखंतु रोषेई करते ए देखंतु मु छुई खाई देबी आ जोडा नै एबे हमर जेजा आसी साइले चलंतु देखबा जेजा वाले साइकिल थोइबाकू कोड बोले हे देखंतु जेजा एबे हमर साइकिल थोइ साइले ए चिकन आ टमाटर आई छै हे चिकन ए पड हातरे हे हमर टमाटर चिकन नै आछंती जेजा ए देखंतु जोगरे दीदी कल्याण दे जोगरे लसे कचन हे जेजा आसी गले अदा रसुन प्याज हे जेजा मुह को देखंतु हे एडा को चिकन ए जो काला जोटा देखुछन हां हां ए काला जोटा हला चिकन अलगा रहिला ये हला टमाटर और रसुन और अदा ये अलगा रहिबा और एटा हला माने खरा लंका माने सुखिला लंका चिकेन हो बोली रसुण के छड़ा भी रसुण अदा कर तरकारी साड़े हो गला खाली चिंगुड़ी पके ओल्हेबी आ चिकेन सब रेडी कर दउछु तार मोर सी गोटे मो रसुण छोड़ली से मोर रसुणटा नहीं गला मोर रसुणटा से नहीं गले सोना दे मोर रसुणटा नहीं गले पन्नी की बाजो दूर की रहो सोना दे ये मो गोड़ ये हो जे मुसे रखी देली साइज करी तो काई कुछ गोड़ खाली मो मुंडो खरा कर देले होसी होसी किए ये टाइम पे कांची मु काई मुंडो खा देली तकर कर जल खाया जल काटे दे कांची तो बाग नहीं गला तो माई कोन होउची ना खाइबो टमाटर छोड़ी ये पचा मत टमाटर आनछन गुड बाची जाई कष्टी मत टमाटर आनछन दी देखो गोटे टमाटर जानी ठीक अछि ए देखो कुआरे वाला टमाटर टा
यही टमाटर आनिबो तम पे पूरा बढ़िया फ्रेश हबो। यही टमाटर देखो कितने नाले टिक टिक पर जाइए। ये देखो तरकारी तरकारी केते जल्दी लो पनीर हाणी जीवा चुंगड़ी पकईले आमर आज कौन हम देखु मो तलू मो ऊपर जाके देखु भात चुंगड़ी भजा खाइबु आमे। चिकेन आरंभ हो गला खाइबे पड़ा चिकेन आरंभ हो गला आलू भाजी से भात भात आई चिकेन आज गरम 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 खाइए अभर हो पियाज पकई जरा हो आलू भाजी थोदेले टमाटर चिकेन मटन सब सजा थोदे खाली रोसे पिलाटा को रोसे आसुनी जीव ट्रेनिंग नवा तोर आशा खाई कहीं खाई चिकेन गोला गोली कषिदे अंधारुआ देखा कषिदे तार चिकेन पकई आलू पकई करदेवी आ तरकारी मो अवस्था पूरा झाड़ कि गरम बारे शिखीचु न चिकेन कसा कसा माने खा भल से खा टिके देखंतु एडी रिंकी देई आ सते जे खाउचंती चिकेन सब तो नहीं ना कौन वो में जीव जाऊची मत के विदा कर दे नाच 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 मन कि मु कह जा पड़ा बोलिए आउ मु जाऊची आ जण मत झुरी बुहला से कहबुन है झुरी मोरे से